ଗାଲ ମୁହାଁ ସବୁ ଜାନଛେ ରେ, ଆଉ ତୋର ଭେନେଇ ନବରଙ୍ଗ କରଛେ, ତୁଇ କାଁ ଜାନିଛୁ? ମାମୁଁ ଗୋ, ଆଗୋ ଶୁନ୍ କହୁଛେଁ, ଶୁନ୍ ଗୋ ମାମୁଁ, ହିନାଟା ମୋର, ଆର୍ ଜାନି ଜାନି ପଚାରୁଛ ଥରକେ ଥର। ତତେ ମତେ ଅଏନ୍ ଲାଗ୍ସି ଜାନସୁ। ଗାଲ ମୁହାଁ କିଛି ନି ସୁରପା କେନ୍ତି ଯେ ଗୋ। ମାମୁଁ ଗୋ, ସତେ ପାଞ୍ଚ ଝୁକି ଦେବ ତ? ଆଗୋ ଶୁନ୍ କହୁଛେଁ, ଶୁନ୍ ଗୋ ମାମୁଁ। ଆର୍ ଶୁନ୍ କହୁଛେଁ, ଶୁନ୍ ଗୋ ମାମୁଁ, ନାଟା ମୋର, ଜାନି ଜାନି ପଚାରୁଛ ଥରକେ ଥର। ଆର୍ ଶୁନ୍ କହୁଛେଁ, ଶୁନ୍ ଗୋ ମାମୁଁ, ନାଟା ମୋର, ଜାନି ଜାନି ପଚାରୁଛ ଥରକେ ଥର। ଏ ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତୋର କଥା ଶୁନି ଲାଗୁଛେ ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନେଇ ଛାଡ଼ ଘର। ତୁମର କାକା ଠାନୁ ବଲ ଗୋ ମାତୃ। ମତେ କାକି ବୋଲୁଛେ ଦେଖୁଛୁ। ହେନ୍ତା ନେ ମାମୁଁ ଗୋ, ହିନାଟା ନୀଲ ମୋହର ଗୋ ମାମୁଁ, ଆମ ଗହନାର ଘର। ଥାନା ମନମୁଣ୍ଡା ଅଟେ ମୋର ଗୋ, ଜିଲ୍ଲା ବୌଦ୍ଧ ସହର। ହି ଗୁରୁ ମୋର ଉଗ୍ରସେନ ଗୋ ମାମୁଁ, ମ୍ୟାନେଜର କୁନା ମୋହର। ଦକ୍ଷିଣ କାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ପୁନା ପାନିରେ ସେଣ୍ଟର। ଭୁଲି ଗଲେ ମୋର୍ ଘର, ଖାଏବ ରସ ଡୁମେର, ଭୁଲି ଗଲେ ମୋର୍ ଘର, ଖୁଆମୁ ରସ ଡୁମେର, ଆର୍ କେତେ ସହର ବରା। ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇଯାଉଛୁ ଯେ। ତୁଇ ଟିକେ ଟିକେ ହେଲେ ପିଇବୁ, ବାସିଟା କାଲ ମୁଇଁ, ହାଁ? ମାମୁଁ ଗୋ, ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନେଇ ଛାଡ଼ ଘର। ମାମୁଁ ଗୋ, ଯେତେ ଆଜ୍ଞା ମାନେ ବି ଆସିକିରି ପ୍ରାଇଜ୍ ଦଉଛନ୍, ତାଙ୍କୁ ଆମର ଦକ୍ଷିଣକାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶ ଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବେ ନା ଦେଖବାର୍। ତାଙ୍କର ସହ ପରିବାର ମାନେ ଯାଇ ଗଲେ ବି ସର୍ବ ଶୁଭରେ ଯାବେ ନା ଦେଖବାର୍। ଆହୁରି ବାରେ ଯେ ମାମୁଁ, ଟିକେ ଟିକେ ଅମିଲତା ନାଇଁ ଛାଡ଼ଲାନ। ହଏ। ଯେ ମୋର ନା ଗାଁ ହେଲା କି ନାଇଁ? ହଏ। ତଥାପି ବି ନାଇଁ ହେଲା। ତୁଇ ଅଣଗଥ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ଦେଖୁଛି ରେ ଆଉ ତୋର ମାମୁର କଥା। ଯେ ଇନ ନା ଗାଁ କହିଲେ ପାଞ୍ଚ କାଁ ରୁକି ଦେବୁ? ନା ଗୋ, ସତେ ରୁକି ଦେବୁ? ମାମୁଁ ଗୋ, ଆଗତେ ନଦୀର ଚକା ପଥର, ଆର୍ ବନର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ମାମୁଁ ଗୋ, আগতে নদীর চকা পাথর, আর বনর কଇଁ ফুল গো নাগর, নাগর মোর নাগর। ଆଗ ନନା ଝୁମରୁଛୁ, ବେଲେ ଲାଗି ଝୁମରି ଯାଉଛେ। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ହେଲା, ଏତେ ବେଲ୍ ଯା ଦାଁତ ମୁଡ୍ ଚାବି କିରି ଥିସି ଗୋ ଦଦା। ଆର୍ ମୋର୍ ଠାନ୍ କେ ଆଇଲେ ହାଫସି, କେଚଡ଼େ ହେ ମରସି। ମୁଇଁ ବୋଲେ ତୋର୍ ଆଖିର୍ କୁଟା କାଁ ବଲସି? ଆଏଁ? ତୁଇ ମୋର୍ ଆଖିର୍ କୁଟା ନୁହେଁ। କାଣା ସେ? ତୁଇ ମୋର୍ ପେଟର୍ କୁଟା। ମଲା ରେ, ପେଟର୍ ପୁଟା କରିଛେ। ଆର୍ ଇ ବିଚରେ ଦେଖ ତ, ତୋର୍ ପେଟର୍ ପୁଟା କଲୁ ଯେନ୍ତା କେନ୍ତା ଶୁଇକିରି ଡଁଡ ଦେଖୁଛନ୍ ଦେଖ। ଘରର୍ ଲୁକେ ଡଁଡ ଦେଖି ଯାଇଛନ୍ ରେ ବଲୁଥିବେ, ଲାଙ୍ଗ ହେଇ ପଡିଛେ। ମାମୁଁ ଗୋ, ଏ। ହଏ, ହଏ। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର, ବର ନାଗର। ଆର୍ ଜାନି ଜାନି ସୁରୁ ମାମୁଁ କେତେ ତୁ ପଚାର ଗୋ ନାଗର, ନାଗର, ବର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ଆର୍ ତେଲ ଦିର୍ ଚକା ପଥର ବନର କଇଁ ଫୁଲ ଗୋ ନାଗର, ନାଗର, ବର ନାଗର। ଆର୍ ତେଲ ଦିର୍ ଚକା ପଥର ବନର କଇଁ ଫୁଲ ଗୋ ନାଗର, ନାଗର, ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ଏ ବା ଦେବେନ୍, ତୋତେ ଚିହ୍ନି ଗୋ ମୁଇଁ। ହେନ୍ତା ନାଇଁ ମାମୁଁ ଗୋ, ଏ, ଆଗ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହେଇଥିଲା। ଆର୍ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହେଇଥିଲା। ଇ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର, ଆମର ନାଗର। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ଆମର ଗୋ ନାଗର, ନାଗର, ଆମର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେମି ନାଁଟା ମୋହର। ମାମୁଁ ଗୋ, ସେ ଆଜ୍ଞା ଯେତେବେଲେ ଆସିକିରି ଚୌକିରେ ବସିଛନ୍, ଆମର କଳା ସମ୍ମାନ ରଖିକିରି କିଛି କିଛି ଟଙ୍କା ଦେଇଛନ୍, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଥ ବେଲାନ ଦେଖବେନ୍। ତାଙ୍କର ସହ ପରିବାର ଯାଇ ଗଲେ ବି ସର୍ବ ଶୁଭରେ ଯାଉ ବେଲାନ ଦେଖବେନ୍। ଆଉରି ବାରେ ମାମୁଁ, ହେନ୍ତା ନାଇଁ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା। କେନ୍ ବହୁଟୁରି ତୋର ଆଘେ ବସବାର ଗୁଟ ଗୁଟ କରି ଖିନ୍ ଖିନ୍ କରି କହେବା କାଁ ଗୋ ନନା ତୁଇ କହ। କାଲ ମୁଇଁ ଆଗେ ସବୁ ଦେନି ନ କହି ପାଞ୍ଚ କାଁ କେନ୍ତା ରଖୁବ୍ ଯେ। ତାର ପରେ କେନ୍ ଯୁଗ ଅଛେ? ତାପରେ ହେବା କଲି। ଇ କଲି ଯୁଗ ହେବା ନାଇଁ କାଁ? ମାମୁଁ ଗୋ, ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ କଲି ଯୁଗେ ଲଲିତା ମୁଇଁ ସବର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ ଲେଖି ରଖ ମନେ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର, ମୋର ନାଗର। ଆର୍ ଲେଖି ରଖ ମନେ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେବି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ଆର୍ ତେଲ ଦିର ଚକା ପଥର ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ ତେଲ ଦିର ଚକା ପଥର ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲ, ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ମତେ କାଣା ପଚରାବ ଗୋ? ନା ଗା, ଡରୁଛୁ? ନାଇଁ ଡରୁ। ଦେଖ, ଏରା ପିଲା ହିଁ କେନ୍ତା ଡରି ମରୁଛେ। ଏରା ପିଲା ବୋଲେ ତାର ଜୀବନ ନାଇଁ ଭାଗ। ଏରା ପିଲାକର ସାହସ ଟିକେ ରହେସି ଅଲଗା, ଆର୍ ଆମର ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଦେଖଲୁ ବାବା। ଆର୍ କାଣା ଦେଖବା? ସେଦିନ ମତେ କାଁ ବୋଲିଥିଲ? କାଁ ବୋଲିଥିଲ କାଲ ମୁହେଁ? କାଁ ହେଲା ଯେ? ମାଝି ମାନକର ସାହସ ବଡ଼ ବଡ଼ଟା। ଆର୍ ଏରା ପିଲାକରଟା? ମାନକରଟା ସାନ ସାନଟା। କାଲ ମୁହେଁ ହାତ ତ, ଇ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଯେ, ତୁଇ ହେତାର କଥାକେ କାନିରେ ଗଣ୍ଠେଇ ଥା। ଦେଖୁଛୁ ଗୋ, ଦେଖୁଛୁ, ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା। ହେଲେ କାଁ କରବ, ବିଧାତା କାହାକେ 80 ବର୍ଷ, କାହାକେ 90 ବର୍ଷ, କାହାକେ 20 ବର୍ଷ ଆୟୁଷ ଦେଇଥିସି ମାମୁଁ। ସବେ ସମାନଟା। କାର ମୁହାଁ ଦେଖୁଛୁ ଯେ ହେନ୍ତା ନାଇଁ କହେବାର ମୁଇଁ। ହେ ଦେଖ ତ, ମତେ ଏତ୍କି ନିଶା ରାତି ଗୋ ମାମୁଁ, କିଏ ଗୁଟେ ଯେ ଦୁତି ଦୁତି, ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛି। ତୁଇ କାହିଁ ଜାନବୁ ମା? ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ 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 ଥରି ଯାଉଛେ। ଏ ମାଗୋ, କାଁ କରିଦିଏ? ଇ ଥୁକ୍ ଟିକେ ଦେଇଦେଲେ ମାଗୋ, କେନ୍ତା କେନ୍ତା କରି ରେ ଆଉ ତୋର୍ ଭେନେ ଓଏନ୍ ଓଏନ୍ ଉଷୋ କଷା ବତାସି। ଯେ ମାମୁଁ ଗୋ, ଜାନିଛୁ ବେଲେ କହିଦେ, ଓଏନ୍ ଜିନିଷଟି ଦେମି। କାଣା ଦେବ? କାଣା ପାଇମି, କାଣା ଦେମି, ମୁଇଁ ତ ସକାଳ ବେଲା ଥିର୍ ଟିକେ ଉହ୍ଲାଲେ ଚଲୁଛେଁ। ଯେନ୍ ଆଜ୍ଞା ଡାକିଛନ୍ ଜୁହାର ମୁଡ଼ିଆ କରମି, ଲାଞ୍ଚ ଖୁଚ ଦେମି, ଆର୍ ସକାଲୁ ପାଉଚ୍ ଦୁଇଟା ମଗେଇ ଦେମି, କପା ସିରା ଭାଟିଟା। ଢେକଲି ଦେବୁ ଆର୍ ଛେତକା ହେଇ ପଡିଥିବୁ ଆମର କ୍ୱାର୍ଟର ଥି ନା ଗୋ। ମା ଗୋ, ସତେ ବିଚରା ନିର୍ମାଜାଟା ବୋଲଥିବେ। ଯେ ଜାନିଛୁ ବେଲେ କହିଦେନେ ଯେ ତୁଇ ଜାନି ଜାନି କରି ବି ନାଇଁ ଜାନି ବସୁ ଗୋ। ବଂଶୀଧାରୀ, ବଂଶୀଧାରୀ। ବଂଶୀଧାରୀ ବୋଇଲେ କାଁ ହେଲା କଲ କଲ ହେଲେ ଗା? ଇ ଆମର ଗୋପାପୁର ଯେନ୍ ବଇଁଶୀ ଫୁରଫୁର ଫୁରଫୁର ଯେନ୍ ଫୁକୁଥିସି। ଆଦେ ଉଡ଼ି ଗଲେ ନ ଯେ। ମତେ କଲା କେନୁ ଡାକୁଛନ୍ କାଁ? ଏ ମତେ ନୀଲମଣି ଡାକୁଛନ୍ କାଁ? କାଁ ଯେ କଲ କଲେ ସଗୋ ମା? ମତେ ସିରୁ ପିଲା ଡାକୁଛନ୍ କାଁ? ଏ ମତେ ବେନୁ ପାନି ଡାକୁଛନ୍ କାଁ? ଏ ଦୁତି ଦୁତି ବଲି ମତେ ବିନୋଦିନୀ, ହଏ ଗୋ ଦୁତି ଦୁତି ବଲି ମତେ ବିନୋଦିନୀ ମା। ଆଚ୍ଛା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କାଣା ଜାନବୁ ରେ ମା? ଦେଖ ହେଜା ଲେଖା ଦେଖ ବିଚରା କର। ହେ ମାମୁଁ ଗେ, ଏ ମତେ କଲା କେନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ହେ ମତେ ବେନୁ ପାନି ଡାକୁଛନ୍ କାଁ? ହେ ଦୁତି ଦୁତି ବଲି ମତେ ବିନୋଦିନୀ, ହଏ ଗୋ ଦୁତି ଦୁତି ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ବୋଲା ରେ କାର ମୁହାଁ କରୋଡ଼ା କିଲା ହେଲା ବେଲକେ ମରି ଯାଉଛୁ ତୁଇ ବି ଯେ। ହେ ମାମୁଁ ଗେ, ଏ ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ମୋ ଡର, ହେ ଗୋ ମାମୁଁ ରାତ ବିକାଲ କେ ମୋ ଡରା। ହି ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗାଧର, ହେ ଗୋ ମାମୁଁ, କଲା କାନୁ ରଙ୍ଗାଧର। ହି ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲ କେ ବଡ଼ ଡର, ହେ ଗୋ ମାମୁଁ, ରାତ ବିକାଲ କେ ବଡ଼ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗାଧର, ହେ ଗୋ ମାମୁଁ, କଲା କାନୁ ରଙ୍ଗାଧର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ତୁଇ କେତେ ଥର ମୁଡ ହଲଉଛୁ? ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଏ ମା, କହୁଥା, ମରୁଥା, ଭାଲୁଥା, ଚୁକୁଥା। କାଁ ହେଲା? କାର ମୁଆଁ ଆଖିଟା ସବୁଆଡେ ଫୁଟି ଯାଉଛେ, କାହାକେ ବି ନଜର ବି ନି କରି ହଉଛେ, ଦେଖୁଛୁ। କାର ମୁଆଁ ଥ ତ। ଏ ମା, ମାରିଦେଲା ମତେ ଗୋ। ଏତେ ଏତେ ଲୁକୁ ମରଣ ହଉଛେ, ଇ କାର ମୁହାଁକେ ମରଣ ନାଇଁ ହଉଛେ ଯେତେ। ଆର୍ ତୁଇ ମରି ମୁରା ଯାଏତୁ ବେଲେ ଆମେ ହା ସୁଗା ବେଲେ ରହେତୁ। ହଏ। ମା ଗୋ ଦେଖୁଛୁ। ଏ ମା, ମାରିଦେଲା ଗୋ ମତେ। ହଏ ଗୋ, ହଏ ଗୋ, ହଏ ଗୋ। କାଁ ହେଲା? କାର ମୁହାଁ ମୋର ଲକ୍ଷ୍ମୀ ପସରାକେ ମତେ ଛଡଉଛେ, ଯେନ୍ଥିର୍ ମୋର କୁଟୁମ ବାଟୁମ ପୁଷୁଛେ ନା ଗୋ ନନା, ଦେଖୁଛୁ। ତୁଇ ବେଉସାକେ କାହାର ଯେ ନଜର କରି ମରସୁ ରେ କାର ମୁହାଁ ଥ ତ। କାଁ ବୋଲବା ତୋରଟା? ଇ ତୋର ଟୁଣ କହୁଛେ କି ହାତ କହୁଛେ? କହେବୁ ତ କହେବୁ, ନାଇଁ କହେଲେ କାର ମୁହାଁକେ କୁଟମି ନ ଧରିକରି। ଏ ମା ଗୋ। କହୁ ତ। ହଏ, ହଏ। ଏ ମା ଗୋ। କାର ମୁହାଁ ଥ ତ ଦଉଛେ ଫସକେଇ, ଆର୍ ମଲ ମଲେ ହେଇକରି ଆଘେ ଡେରି ହଉଥିସି। ନି ହେଲା। ମା ଗୋ, ଆର୍ ଥରେ ଦେଖ ତ କେନ୍ତା ହଉଛେ, ଦେଖୁଛେଁ। ଯେ ହଉ ତ କେନ୍ତା। ହେଲା ଗୋ ବା, ତମର କାକା ଠାନୁ ବଲଲ ତିନ। ତତେ କେନ୍ତା ଲାଗ୍ସି କିରେ ରେ କାର ମୁହାଁ ତତେ? ଜାନା ଗୋ ମାମୁଁ ଗୋ। ଅଲଗା କିଏ କିଏ ହେଇଥିଲେ କେନ୍ତା କରମି ବୋଲୁଛେଁ। ଇଏ ମା ଗୋ ଦେଖୁଛୁ, ହେନ୍ତା ନାଇଁ ମାମୁଁ ଗୋ। ଇ କୃଷ୍ଣ ନାମ ମାମୁଁ ଟୁଣେ ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ଇ ତାକ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ହେ କୃଷ୍ଣ ନାମ ମାମୁଁ ଟୁଣେ ଧରିଥିଲେ ମୋର୍ କାହାକେ ନାଇଁ ଡର, ହଏ ଗୋ ମାମୁଁ, କାହାକେ ନାଇଁ ନ ଡର। ତାକର୍ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର, ହଏ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ସୁନା ହେମି ଆଜି ଜାନି ଜାନି, ହଏ ଗୋ କଥା ସୁନା ହେମି ଇଟା ଜାନି ଜାନି ମା। କାହାଠାନେ ନା ତ କଥା ଶୁନେ, ମୋର ଘଏତା ମତେ ମାରିଦେବା ଆଜି। ସହି ପାରନି। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଆ ଦେଖ ତ ଗୋ, ଇଠାନେ ମୋର କିଏ ଚିହ୍ନାର୍ କି ଜନାର୍ ଯିଆର୍ କିଏ ଡାକ୍ ଦେବା ଗୋ ମା। ମୁଁ ମାମୁଁ, ମାମୁଁ ବଏଲି। ମା ଗୋ, ମୁଇଁ ବି ହେନ୍ତା ବେତେଲେଇ ଯାଉଛେଁ ଜାନଛୁ ରେ ଆଉ। ଯେ ମାମୁଁ, ହେ ଗୋପାପୁରାର ଛୁଆ ବାବୁ, ବୁନ୍ଦେ ବାବୁ, ତୁବେ ବାବୁ ହେଇଥିବେ କାଁ ବୋଲୁଛେଁ ମାମୁଁ ଗେ? ହଏ, ଏଡ଼କି ବାବୁ ଥିସି। ଏଡ଼କି ବାବୁ ବଏଲି। ଏଡ଼କି ତ ବାବୁ ବଏଲି ନି କାଁ ରେ ଆଉ, ତୋର ଭେନେଇ କେ ଦେଖୁଛୁ। ଯେ ଚାଲ ତ ବାବୁ ନିକେ ଘା ଯିମା। ଯଦି ନାଇଁ ଡାକି ପାରବେ, ଆମର ବାରସୁନେ ଘା ଛାଡ଼ି ଦେବୁ। ଆଗୋ ନିଜ ପୁରେ ଥାଇ ଜାଣିଲେ